ମୋର ଆର୍ କିଏ ଚିହ୍ନାର୍ କି ଜନାର୍ ଯେ ଆର୍ କି ଡାକିଦେବେ? ହେଟା ହେନ। ହେ ଗୋପପୁରର ଛୁଆ ବାବୁ। ହେ ଗୋପପୁରିଆ। ନିକା। ଓଏ। ଚାଲ ତ ଘାବେ ମୁଡ଼ିକେ ଯିମା। ଯିମା। ହେଲେ ଯଦି ନାଇଁ ଡାକିବ ହେଲେ, ହଁ। ଆମର ହେ ବାରସୁନେ ଗାଁ ମତେ ଛାଡ଼ି ଦେବୁ। କେନ୍ଠାରେ? ହେ ଗାଁ ମୁଡ୍ ଟିକେ ଟେକେଇ ଦେବୁ। ନାଇଁ ବୁଆ, ମତେ ଡର ଲାଗୁଛେ। କିଛି ଚିନ୍ତା ନାଇଁ କର, ମୁଇଁ ଅଛେ, ଚାଲ। ଅନ୍ଧାର କେ ମୁଇଁ ଡରୁଛେ। ତୁଇ ନା କେ ନାତି ନାତେନ୍ ଦେଖଲା ନ ରେ, ଆଉ ତୋର ଭେନେଇ ଆର୍ ଡରି ମରୁଛେ। ନାଇଁ ଡରମି କାରେ? ଚାଲ ଯିମା ଚାଲ। ଯିମା। ଆଗୋ ନିଜ ପୁରେ ଥାଇ ହି ଜାଣିଲେ ଦୂତୀ, ଆର୍ ବାହାରିଲେ ଛାଡ଼ି ଗୃହ ପୀରତି ଗୋ, ଗୃହ ପୀରତି ମା, ଗୃହ ପୀରତି। ଆଗ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆହା, ଏମନ୍ତ ସମୟ ଦୂତିକା ବିଅୟା ଦୂତିକାକୁ, ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମାର ଦୂତିକାକୁ ଯେ। ଏ ମା ଗୋ ମା। କାଁ ହେଲୁ ରେ? ଏ ବୁଆ, କାଁ ହେଲା ଦେଖ ରେ, ଛଟକେଇ ଦଉଛେ। କାର ମା ତ, କାଁ ହେଲୁ ରେ, କାଁ ହେଲୁ ରେ, ବସି ଦେଖିଆ। ଆ ଦେଖିଆ। ମା ଗୋ, ଇଟା ରାପିଲାଟେ ବଲବୁ ଆର୍ ସାଙ୍ଗେ ଧରିକିରି ଯିବୁ। ମା ପର ପାଞ୍ଚ ଛେରା। ଆ ଦେଖିଆ। ହଁ ଦେଖ। ଏ ଦେଖ, ଦେଖିଲୁ କାଁ? କାଣା ଦେଖୁଛେ? ଏ ଦେ। କାଣା ରେ? ଦେଖିଲୁ? ଏ ମା, ଦେଖୁଛେ। ଇଟା ସେ ବାବୁ। ଇଟା ସେ ବାବୁ ରେ ମା, କୁକୁରା ଡାବୁ। କାଣା ଡାବସି? କୁକୁରା। ମା, କୁକୁରା ଡାବସି? ଇ ତିହାର ବାର ଦିନ ବି କୁକୁରା ଡାବୁଛେ? ସବୁଦିନ ହେ ଛାଡ଼େ ନାଇଁ ରେ ବୁଆ। ଇଏ ଏ ଅଁସା ପେଟିଆଟା, ଅଁସା ପେଟିଆଟା। ହେନ୍ତା କାଁ? ମାମୁଁ ଗୋ, ହଇ କି ବାପ ଧନ କଳା କଣ ନାଇଁ? ହେ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକି ଦଉଛ? ହଁ, ହଁ, ମୁଇଁ ତମକୁ ଡାକି ଦଉଥିନି। ନା ଗୋ, ଏତେ ରାତିରେ? ଏତେ ରାତିରେ ମାନେ ଯେତେବେଲେ ମୋର କାମ ପଡ଼ବା, ହେତେବେଲେ କେନ ଡାକି ଦେବି? ଓଏ, ହୋଏ। ମା ଗୋ, ଏତ୍କି ରାତିରେ ତୁମର କାଁ କାମ? କେତେ କେତେ କାମ ଅଛେ। କେତେ କାମ ଅଛେ? ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ ତିନ। ହଁ, ଠିକ ଅଛେ, ଶୁନ। ଏ ମା ଗୋ, ମାରିଦେଲା, ମା ଗୋ, ଭାଇ ଗୋ। ମତେ ଦେଖୁଛେ ତାର ବୁଆର ଥୁତନା କେ ପିଲା କେ ନେ ଦେଖି କରି। ଏ ମା, ଦେଖୁଛେ। ଇ ସାମାନ ପତର ଖୁଲବାଇନି। ଖୁଲି ଖୁଲା କରି କହ ବଏଲ। ଆତ୍ମା ଭିତରେ ଯେନ୍ଟା ଭାବିଛ। ହେନ୍ତା ବଏଲ କା? କାସେ ବଏନି? ଆଗୋ ବାବୁ, ଖୁଲି ଖୁଲା କରି କହ ବୋଲଛ। ହେନ୍ତା ବଏଲେ ତ ମୁଇଁ ବି ଶୁଣୁଛେ। ଦେଖୁଛ ଗୋ, ଦେଖୁଛ। ହେନ୍ତା ନାଇଁ ମାମୁଁ ଗୋ, ପିଲାକେ ଭୋଟ ଦେଇକିରି ପଚରାସି ତ। ଦେଖ ତ ମୁହଁ କାଣ୍ଡୁଆ ହେଡ଼େ ହେଇଯାଇଛେ ମୋର ମିତା। ମାମୁଁ ଗୋ, ହି କାଏଁ ହେଲା ଯେ କଳା କାହ୍ନୁ? ଏ ବା, ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ମୋର ନରିଆ। ତୁଇ ନାଇଁ କାନ୍ଦ, ମୁଇଁ କାଣା ହେଇଯାଉଛେ ତୁଇ କାନ୍ଦଲେ। ଏନ୍ତା ନେ ମାମୁଁ ଗୋ। ଆଖି ଦୁଇଟାକେ ରେଥି ରେଥି ରସ ରସ କାନ୍ଦୁଛୁ, କାନ୍ଦୁଛୁ। ଏ ମା ଗୋ। ପିଲାକେ ଦେଖ ରେ କାଲ। ଏ ମା, ପିଲାକେ ପାଇଲୁ, ତୋର ହେଇକି ରହେଲା ଦା, ସମ୍ଭାଲି। ମା ଗୋ, ତାର ହାତେ ଅଛେ, ତାର ଆର୍ ମୋର ହାତକେ ନାଇଁ ଦେବାର, ତୋର ହେଇ ରହେଲା ବୋଲଛେ। ଏ ମା, ହେବା, ପୁରା ହେବା। ମାମୁଁ ଗୋ, ପଚରାସି ନି କେଁ, କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, କାମୁ ଗୋ। ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଏ ମାଗୋ। ଦେଖଲୁ ଆଉ, ଇତାର ପରେ ବିପଦ ପଡ଼ିଛେ। ଏଦୁ ଲାଗି ତ ହେନ୍ତା ହଉଛେ ରେ। ମାମୁ ଗୋ, ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଆର୍ ଛନେ ଉଠି ଛନେ ବସୁ, ଛନେ ହସି ଛନେ କାନ୍ଦେ। ଆର୍ ଚେତା ଶୂନ୍ୟ ହେଲା ପରି ମଟ ମଟ ଦେଖୁଛୁ, ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଯେନା ଗା ବାବୁ ଗେ। ଏ ମା। ତୁଇ କାଁ ରେ କଲିଆ ଢୁସା? ତୋର ପଛେ ଆଇଛେ, ମତେ ବାନ୍ଧିଛୁ। ନି, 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 ନି। ପିଲା ବି କଲିଆ ଟାକି ନି, ତୁଇ ସେ ବାବୁ। ଆମେ ଦୁଇ ଭାଇ ଯେ। ଓ, ତୁଇ ବଡ଼ କି ସେ ବଡ଼? ସେ ବଡ଼, ମୁଇଁ ସାନ। ତୁଇ ସାନ ଗା, ତୁଇ ଚାଲାକିଟା ଜନା ପଡୁଛେ। ସେଟା। ନାଇଁ ଗା। ହେନ୍ତା ନାଇଁ ମାମୁ ଗୋ। ଇ ପିଲାର କଥାବାର୍ତ୍ତା ମତେ ସବୁ ସତ୍ ଲାଗ୍ସି। ହେଲେ କାଣା ହେଇଥିବା ବୋଲି ମୋର୍ ମନେ ଭାବୁଛେ ଜାନିଛୁ? କାଣା ଗୋ? ଆଗ ପଡି ଅଛି କେଉଁ କଷ୍ଟ, କହେ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲେ। ଇ ପଡି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲେ। ଆର୍ ଉଗ୍ରେ ବଲେ, ଉଗ୍ରେ ବଲେ କେଉଁ